လီစွာမိုးထားပါရှိပါ။ Arakan Princess Media ကြိုဆိုပါရေ။ ရခိုင်သက္ကရာဇ် 1383 ခုနှစ် တောသလောင်းလကွေ့နေ့ ခရစ်သက္ကရာဇ် 2021 ခုနှစ် အောက်တိုဘာလ 5 ရက် အင်္ဂါနေ့ Arakan Princess Media က နောက်ဆုံး ရဟိထာသတင်ꩻတွေကို ထုတ်လွှင့်တင်ဆက်ပီးလောက် ဖြစ်ပါရေ။ အေနေ့ အစီအစဉ်ကို အစီအစဉ်မှူးဖြစ် အကျွမ်း ရှောင်ထွေးညိုနှင့်အတူ ကိုထွန်းစံအောင်၊ စိုင်းသနုနှင့် ခိုင်မာနော်တို့က တင်ဆက်ပီးလောက် ဖြစ်ပါရေ။ အေနေ့ မိုးထားပါ နားထောင်ကြရဖို့ သတင်ꩻတွေကတော့ စီစီကန် ရခိုင်ပြည်က ဗမာပြည် ရန်ကုန်မန္တလေးကို ဆွီးနင်လိုက်တိ တန်းလန်းနေဆိုရေသတင်ꩻ၊ မြန်မာပြည်မှာ ကိုဗစ်-19 အတည်ပြုလူနာသစ် 1319 ယောက် တွေ့ပြီးကေ 38 ယောက် ထပ်လို့ သေဆိုရေသတင်ꩻနှင့် ဖူမီယို ကီရှီဒါ ဂျပန်ဝန်ကြီးချုပ် ဖြစ်လာဆိုရေသတင်ꩻ အပါအဝင် အခြား စိတ်ဝင်စားဖို့ ကောင်းရေ ပြည်တွင်းသတင်ꩻ၊ ဒေသတွင်းသတင်ꩻ၊ နိုင်ငံတကာသတင်ꩻနှင့် အားကစားသတင်ꩻတွေကို နားထောင်ကြရဖို့ ဖြစ်ပါရေ။ ပထမဆုံး အနေနှင့် ပြည်တွင်းသတင်ꩻတွေကို ကိုထွန်းစံက ပြောပြပီးလောက် ဖြစ်ပါရေ။ သာလီစွပါ။ စီစီကန် ရခိုင်ပြည်က ဗမာပြည် ရန်ကုန်မန္တလေးသို့ ဘိန်းဆွီးနင် ယာဉ်လိုင်းတိ ရပ်တန်းလန်းနေဆိုရေသတင်ꩻကို တင်ဆက်ချင်ပါရေ။ စက်သုံးဆီဈေးတိ မြင့်တက်နေလို့ ရခိုင်ပြည်ကနေ ဗမာပြည် ရန်ကုန်မန္တလေးသို့ ဘိန်းဆွီးနင် ယာဉ်လိုင်းတိ ရပ်တန်းထားရကြောင်း သတင်း ရဟိန်းပါရေ။ လမ်းဟိန်းမှာလည်း ဆီဈေးတိ အဆမတန် မြင့်တက်နေရေအတွက် ပုဂ္ဂလိကပိုင် ကားတိ တွက်ခြေ မကိုက်လို့ ရပ်တန်းထားပြီးကေ ယာဉ်လိုင်းပိုင် ကားတိသာ တောင်းခံ ဘိန်းဆွီးနင်ရေလို့ သိရပါရေ။ ရခိုင်ပြည်က ကုန်စည် ပို့ဆောင်ရေး လုပ်ငန်းရှင်တွေကတော့ ရခိုင်ပြည်တွင်း ကုန်ကားတိမှာ သုံးရေ ပရီမီယံ ဒီဇယ် 1 လီတာကို မြန်မာကျပ်ငွေ 2000 ဈေး ပေါက်နေပြီးကေ အခြား စရိတ်စကားတိလည်း မြင့်တက်လာနေရေအတွက် ကုန်စည် ပို့ဆောင်ရေး လုပ်ငန်းတိမှာ အရှုံး ပေါ်နေကြတယ်လို့ ပြောကြပါရေ။ အခုပိုင် ကုန်ဈေးနှုန်း မြင့်တက်နေလို့ ကုန်သည်တိဖက်ကလည်း အရောင်းအဝယ် ပါးလာရေအတွက်ကြောင့် သယ်ယူစရိတ်တိ တင်တိုးလို့ မရပဲ ဆက်ဆက် လုပ်ကိုင်နေကြရေ မိတ်ဖက် လုပ်ငန်းရှင်တိနှင့် အဆက်မပြတ်ဖို့ အရှုံးခံမသာ ဘိန်းဆွီးနင်ကြရတယ်လို့ ယာဉ်လိုင်းပိုင်ရှင်တိက ဆိုပါရေ။ အကယ်ဒမီ ဆီဈေးသာ နောက်တစ်ပတ် နှစ်ပတ်လောက်ထိ ထပ်တက်နေဖို့ဆိုကေ ယာဉ်လိုင်းတိ ထိခိုက်ပြီးကေ အားလုံး မဟုတ်ကေတောင်မှ တစ်ဝက်လောက် ရပ်ဆိုင်းလာနိုင်ရေ အနေအထားတစ်ရပ် ဖြစ်လာနေပါရေ။ တစ်ချိန်တည်းမှာ ငွေကြေးတန်ဖိုး ကျနေရေအတွက် ကုန်ဈေးနှုန်းကလည်း မငြိမ် ဖြစ်နေလို့ ကုန်သည်တိ အနေနှင့် ကုန်တိကို အရင်ကပိုင် လိုအပ်သလောက် မဝယ်ယူနိုင်ကြပဲ စီးပွားရေး လုပ်ငန်းတိကို လျှော့ချပြီးကေ လုပ်ကိုင်နေကြစွာကြောင့် ကုန်စည် ပို့ဆောင်ရေး ယာဉ်လိုင်းတိမှာ ကုန်ရဟိမှု နည်းလာခဲ့ပါရေ။ ယင်းအပြင် ဒေသတွင်း ဘိန်းဆွီးနင်ရေ ယာဉ်လိုင်းတိလည်း ဆီဈေး မြင့်တက်လာလို့ တွက်ခြေ မကိုက်ရေအတွက် ခရီးသည်တိဖက်က ကားခကို တိုးကောက်နေရတယ်လို့ ကားသမားတိက ပြောခဲ့ပါရေ။ လမ်းဟိန်းမှာ ကိုဗစ်ကာလလည်း ဖြစ်ပိုင် ကားခလည်း တိုးကောက်နေရရေအတွက် ခရီးလာလာလူတိ သိသိသာသာ လျော့ကျလာရေလို့ ခရီးသည်တင် ယာဉ်လိုင်းတိက ဆိုပါရေ။ ဗမာအစိုးရက စက်သုံးဆီ တင်သွင်းခွင့် ပိတ်ထားရေ ရခိုင်ပြည်က ကျော်ဇင် ဆီဆိုင် အပါအဝင် ဆီဆိုင်တိမှာတော့ တခြား ဆီဆိုင်တိမှာထက် ဆီဈေး တစ်ဖက်ချေ သက်သာကေလည်း ကုန်ကားတိမှာ လိုအပ်နေရေ ဆီပမာဏကို ယင်းဆိုင်တိက လိုအပ်သလောက် ဝယ်ယူလို့ မရနိုင်ရေအတွက် တခြား ဆီဆိုင်တိကသာ ဈေးကြီးပီးလို့ ဆက်ဝယ်နေကြရပါရေ။ ဆီဈေးနှုန်း လျော့ကျ တည်ငြိမ်ရေးနှင့် ပတ်သက်လို့ အစိုးရအနေနှင့် ဇာပိုင် လုပ်ဖို့ အမိန့်ကို ပြည်နယ်ကောင်စီ ပြောခွင့်ရ ဥပဒေချုပ် ဦးလှသိန်းက ဗမာပြည် အစိုးရအနေနှင့် စက်သုံးဆီဈေးနှုန်း သတ်မှတ်ပီးထားစွာ ဟိန်းပြီးကေ ပြည်နယ်ကောင်စီအနေနှင့် ထိန်းချုပ် ကန့်သတ်စွာ မဟိန်းပါလို့ တုံ့ပြန်ပါရေ။ ရခိုင်ပြည်မှာ ဆီဈေး တက်လာစွာကို အစိုးရက တောင် မထိန်းချုပ်နိုင်ဆိုကေ တခြား ဇာ အဖွဲ့အစည်းက တာဝန်ယူနိုင်ဖို့ မဟုတ်ရေအတွက် လာဖို့ အနာဂတ်မှာ ဆီဈေးက ဆက်မြင့်တက်နေဖို့ ဟိန်းနေရေပိုင် ကုန်ဈေးနှုန်းကတက် ကုန်တိက ပါးလာဆိုပါကေ ရခိုင်ပြည်ကနေ ဗမာပြည် ရန်ကုန်မန္တလေးသို့ ဘိန်းဆွီးနင်ရေ ယာဉ်လိုင်းတိ အားလုံး မကြာခဏမှ ရပ်တန်းလာဖို့ မြေကြီး လှုပ်ခတ်မလွဲ သေချာနေပါရေ။ ဆက်လက်ပြီးကေ ရခိုင်မှာ အသက် 12 နှစ်ထက် ရှေ့တိကို အောက်တိုဘာအတွင်း ကိုဗစ်ကာကွယ်ဆေး ထိုးဖို့ဖြစ်ဆိုရေသတင်ꩻကို ပြောပြချင်ပါရေ။ ရခိုင်ပြည်မှာ အခြေခံပညာ စာသင်ကျောင်းတိမှာ တက်ရောက်နေကြရေ အသက် 12 နှစ်ထက် အရှေ့ ကျောင်းသားကျောင်းသူတိကို ဒေလထဲမှာ ကိုဗစ်ကာကွယ်ဆေး ထိုးပီးလောက်ဖို့လို့ ရခိုင်ပြည်နယ်ကောင်စီက ဆိုပါရေ။ အသက် 12 နှစ်ပြည့်ပြီး အလယ်တန်း အထက်တန်း ကျောင်းသားကျောင်းသူတိကို ကိုဗစ်ကာကွယ်ဆေး ထိုးပီးလောက်ဖို့ စာရင်း ပြုစုစွာမှာ အစိုးရကျောင်း၊ ဘကကျောင်း၊ ပုဂ္ဂလိကကျောင်း၊ တိုက်တွင်းကျောင်းနှင့် IDP စခန်း ကျောင်းသားကျောင်းသူတိ အားလုံး ပါဝင်ကြောင်း သိရပါရေ။ အေကတိမှာ ကျောင်းသားမိဘတိ ကျယ်ကျယ်ပြန့်ပြန့် နားလည်သိနိုင်ဖို့အတွက် လမ်းဆုံလမ်းခွတိမှာ ကိုရိုနာ ဆိုင်းဘုတ်တိ စိုက်ထူစွာတိကိုလည်း လုပ်ဆောင်လာကြဖို့ သိရပါရေ။ မြန်မာပြည်မှာတော့ ရပ်ကွက်တွင်း အသက် 12 နှစ်ကနေ အသက် 18 နှစ်ကြား အခြေခံပညာ ကျောင်းသားကျောင်းသူတိကို ဆိုင်နိုဗက် ကိုဗစ်ကာကွယ်ဆေး ထိုးနှံပီးဖို့ ကျန်းမာရေးဝန်ကြီးဌာနက စီစဉ်နေပြီးကေ ကနဦး နေပြည်တော်မှာ စထိုးလောက်ဖို့လို့ ဆိုပါရေ။ ထိုင်းနိုင်ငံမှာတော့ ကုန်ခဲ့ရေ စက်တင်ဘာလက စလို့ ကျောင်းသားကျောင်းသူတိကို ဆိုင်နိုဖား ကိုဗစ်ကာကွယ်ဆေး ထိုးပီးနေပြီးကေ အောက်တိုဘာလအလယ်မှာ အပြီးသတ်ထိုးပနာ နိုဝင်ဘာလမှာ ကျောင်းတိ ပြန်ဖွင့်လောက်ဖို့လို့ သိရပါရေ။ ကုလသမဂ္ဂအဖွဲ့ကြီးကလည်း တစ်ကမ္ဘာလုံးမှာ အရှေ့ 117 သန်းကျော်ရေ ကိုဗစ်ကပ်ဘေးကြောင့် ကျောင်းပြန် မတက်နိုင်သေးဆိုပနာ ကျောင်းတိကို အမြန်ဆုံး ဖွင့်ဖို့ ထုတ်ပြန် ဆော်ဩထားပါရေ။ ကျွန်တော် ထွန်းစံပါ။ ဆက်လက်ပြီးကေ နောက်ဆုံး ရဟိထာ ထိပ်တန်းရောက် ဒေသတွင်း သတင်ꩻနှင့် နိုင်ငံတကာ သတင်ꩻတွေကို မစိုင်းသနုက တင်ဆက်ပီးထားပါရေ။ ကီချီဒါ ဂျပန်ဝန်ကြီးချုပ် ဖြစ်လာ ဆိုရေ သတင်ကို တင်ဆက်ပီးချင်ပါရေ။ ဂျပန်နိုင်ငံမှာ အေနေ့ ကျင်းပရေ ဂျပန်လွှတ်တော်က လက်ရှိအာဏာရ လစ်ဘရယ်ဒီမိုကရက်တစ်ပါတီ ခေါင်းဆောင်တိုင် မစ္စတာ ဖူမီယို ကီချီဒါကို နိုင်ငံတော်ဝန်ကြီးချုပ်အဖြစ် ရွေးချယ်တင်မြှောက်လိုက်ပါရေ။ အသက် 64 နှစ်အရွယ် ဖူမီယို ကီချီဒါဆို ဂျပန်နိုင်ငံ၏ အယောက် 100 မြောက် ဝန်ကြီးချုပ် ဖြစ်ပီးကေ ဝန်ကြီးချုပ် ရှင်ဇိုအာဘေ အစိုးရလက်ထက်က နိုင်ငံခြားရေး ဝန်ကြီးအဖြစ်လည်း တာဝန်ယူ ဆောင်ရွက်ခဲ့ဖူးသူ ဖြစ်ပါရေ။ သိမ်သိမ်မွေ့မွေ့ ပြောတတ်ရေ ကီချီဒါကို ရိုးရိုးကောက်ကောက်နဲ့ အများသဘောတူလောက်အောင် ဆောင်ရွက်တတ်ရေလူ အဖြစ် လူသိများခဲ့ပါရေ။ အရင် ဝန်ကြီးချုပ်အဖြစ် 1 နှစ်ခန့်သာ တာဝန်ယူခဲ့ရေ မစ္စတာ ယိုရှီဟီဒေ ဆူဂါ တာဝန်က အနားယူလောခဲ့ရေအတွက် ပါတီခေါင်းဆောင်သစ် ရွေးချယ်ရာမှာ ကီချီဒါဆို စက်တင်ဘာလ 29 ရက်နေ့က ရွေးချယ်ခံခဲ့ရပါရေ။ ဆက်လက်ပီးကေ အိန္ဒိယမှာ ဝန်ကြီးသား၏ ကားနဲ့ တိုက်မိလို့ လူ 8 ယောက် သေဆုံးပနာ် အဓိကရုဏ်းဖြစ် ဆိုရေ သတင်ကို ပြောပြပီးချင်ပါရေ။ အိန္ဒိယနိုင်ငံ ဥတ္တာပရာဒေ့ရှ် ပြည်နယ်မှာ အောက်တိုဘာလ 3 ရက်နေ့က လယ်ယာဥပဒေတိကို ဆန့်ကျင် ဆန္ဒပြပွဲမှာ ပါဝင် ဆန္ဒပြနေရေ လယ်သမား 200 ကို ပြည်ထဲရေး ဝန်ကြီးဌာန အငယ်တန်း ဝန်ကြီး အဂျေး မီရှရာ တနင်္ဂနွေ သား၏ ကားနဲ့ တိုက်မိလို့ လူ 8 ယောက် သေဆုံးပီးကေ အကြမ်းဖက် အဓိကရုဏ်း ဖြစ်ခဲ့ပါရေ။ ဝန်ကြီး မီရှရာကတော့ခါ သူ့သားဆို အခင်းဖြစ်ရေ နေရာမှာ မရှိခါ ဥပဒေ ချိုးဖောက်ရေ လူတိက ကားကို ကျားခဲ့တီ ဒေါက်တိ ဓားတိနဲ့ တိုက်ခဲ့ရေအပီးမှာ သူ့ယာဉ်မောင်းက မောင်းလာရေ ကားကို မထိန်းချုပ်နိုင်ဘဲ လယ်သမားတိကို ဝင် တိုက်မိခဲ့ ဆိုရာ ဖြစ်ရေလို့ ပြောပါရေ။ အိန္ဒိယနိုင်ငံမှာ လယ်သမားတိက အစိုးရ ချမှတ်ထားရေ ပြုပြင်ပြောင်းလဲရေး ဥပဒေကို မကျေနပ်လို့ စက်တင်ဘာလ 27 ရက်နေ့က စလို့ ပြည်လုံးကျွတ် သပိတ်မှောက် ဆန္ဒပြနေခဲ့ ဆိုပါ။ အိန္ဒိယအစိုးရက စိုက်ပျိုးရေးကဏ္ဍကို လွတ်လပ်ခွင့် ပီးထားရေ ဥပဒေတိကို စလို့ ကျင့်သုံးပီး 1 နှစ်အကြာမှာ ယင်း ပြုပြင်ပြောင်းလဲရေး လယ်သမားတိ၏ လူနေမှုဘဝကို ခြိမ်းခြောက်နေရေလို့ မြင်လာရေအတွက် အခုပိုင် ပြည်လုံးကျွတ် ဆန္ဒထွက်ပြနေခဲ့ ဆို ဖြစ်ပါရေ။ အိန္ဒိယနိုင်ငံ၏ လူဦးရေ တဝက်လောက်ကတော့ခါ လယ်ယာကဏ္ဍ လုပ်ကိုင်နေခဲ့ပီးကေ တိုင်းပြည် စီးပွားရေးအတွက် 15% ဝင်ငွေကို လယ်ယာကဏ္ဍက ရနေဆိုလည်း ဖြစ်ပါရေ။ လာဖို့ ရွေးကောက်ပွဲ မတိုင်ခင်မှာ ဥတ္တာပရာဒေ့ရှ် ပြည်နယ်မှာ ဆန္ဒပြပွဲတိ အရှိန်ရလာနေပီးကေ ဩဇာကြီးရေ လယ်သမား ခေါင်းဆောင် အုပ်စု တစုက ဝန်ကြီးချုပ် နရန်ဒရာ မိုဒီ အစိုးရကို ဥပဒေ ပြန်ရုပ်သိမ်းဖို့ ဖိအားတိ ပိုမြှင့်ပီးနေရေလို့ ရိုက်တာ သတင်းဌာနမှာ ဖော်ပြထားပါရေ။ ဆက်လက်ပီးကေ မြန်မာ ပြည်သူ သန်း 20 ဆင်းရဲ မွဲတေမှု မြေအောက်သို့ ရောက်နေရလို့ ကုလ သတိပီး ဆိုရေ သတင်ကို တင်ဆက်ပီးချင်ပါရေ။ မြန်မာ ပြည်သူ သန်း 20 ဆင်းရဲ မွဲတေမှု မြေအောက်သို့ ရောက်နေရလို့ ကုလသမဂ္ဂ ဆိုင်ရာ ဌာနေ ညှိနှိုင်းရေးမှူး နဲ့ လူသားချင်း စာနာထောက်ထားမှု ဆိုင်ရာ ညှိနှိုင်းရေးမှူး အန်ဒရူး ကယ်ရူးက ပြောဆိုလိုက်ပါရေ။ မြန်မာ ပြည်ရဲ့ လူဦးရေဆို ထက်ဝက်နီးပါး ပမာဏရေ ဆင်းရဲ မွဲတေမှု ကြုံနေကြရပီးကေ ယင်း ပမာဏဆို အနှစ် 20 အတွင်း တခါမှ မတွေ့ခဲ့ဖူးရေ နှုန်းထား ဖြစ်ရေလို့ အန်ဒရူး ကယ်ရူးက ပြောဆိုပါရေ။ လက်ရှိ မြန်မာ ပြည်သူတိရေ ဆိုးဝါး ပြင်းထန်ဆုံး အကျပ်အတည်းကြီးကို ကြုံတွေ့ ခံစားနေကြရပီးကေ ကုန်ခဲ့ရေ 8 လတာ ကာလအတွင်း လူသားချင်း စာနာထောက်ထားမှု အကူအညီ လိုအပ်သူ အရေအတွက်ဆို အရင်ကထက် 3 ဆ ထိုးတက်လာရေလို့လည်း ပြောပါရေ။ မစ္စတာ အန်ဒရူး ကယ်ရူးက သူ ပြောရေ ဆင်းရဲ မွဲတေမှု မြေအောက် ရောက်နေရေ လူပေါင်း သန်း 20 ထဲက အများစုရေ လူသားချင်း စာနာထောက်ထားမှု အကူအညီ လိုအပ်နေရေ လူတိထဲမှာ မပါဝင်သင့်လို့ ဆိုပါရေ။ ဒီနေ့ မြင်နေရရေ အကျပ်အတည်းကြီးရေ ပြင်းထန်လာနေရေ ပဋိပက္ခနဲ့ ကိုဗစ်-19 ရောဂါ အထူးသဖြင့် နွေရာသီက ဖြစ်ခဲ့ရေ ဆိုးဝါး ပြင်းထန်ရေ တတိယလှိုင်းနဲ့ ဖေဖော်ဝါရီလ စစ်အာဏာသိမ်းမှုတိကြောင့် လို့ ပြောပါရေ။ နိုင်ငံရေး ကိစ္စထက် ပြည်သူရို့၏ အသက် ကျန်းမာရေး ကိစ္စက ပိုလို့ အရေးကြီးရေ ဆိုကြောင်း ပါဝင် ပတ်သက်ရေ လူတိ အားလုံး နားလည်ဖို့ လိုအပ်ကြောင်း သူက ပြောပါရေ။ လက်ရှိ မှာတော့ခါ ကုလသမဂ္ဂ အရေးပေါ် ကယ်ဆယ်ရေး ပေါင်းစပ် ညှိနှိုင်းရေးမှူးက မြန်မာ ပြည်အတွက် CERF ရန်ပုံငွေ ဒေါ်လာ 10 သန်းကို အသစ် ခွဲဝေ ချပီးထားပြီး ဖြစ်ကြောင်း အတည်ပြု ပြောဆိုလိုက်ခဲ့ပါရေ။ နောက်ဆုံး တပုဒ် အနေနဲ့ မြန်မာ ပြည်မှာ ကိုဗစ်-19 အတည်ပြု လူနာသစ် 1319 ယောက် တွေ့ပီးကေ 38 ယောက် ထပ်လို့ သေဆုံး ဆိုရေ သတင်ကို တင်ဆက်ပီးချင်ပါရေ။ အောက်တိုဘာလ 3 ရက်နေ့ ညစာ 8 နာရီက အောက်တိုဘာလ 4 ရက်နေ့ ညစာ 8 နာရီထိ ကိုဗစ်-19 ဓာတ်ခွဲ နမူနာ 17163 ခုကို စစ်ဆေးအခါ အတည်ပြု လူနာသစ် 1319 ယောက် တွေ့ရပီးကေ 38 ယောက် ထပ်လို့ သေဆုံးကြောင်း အောက်တိုဘာလ 4 ရက်နေ့ ညစာ 8 နာရီမှာ ကျန်းမာရေး ဝန်ကြီးဌာနက သတင်း ထုတ်ပြန်လိုက်ပါရေ။ ယင်းကြောင့် အောက်တိုဘာလ 4 ရက်နေ့ ညစာ 8 နာရီအထိ ဓာတ်ခွဲ နမူနာ စုစုပေါင်း 4,393,180 ခုကို စစ်ဆေးခဲ့ရေခါ ဓာတ်ခွဲ အတည်ပြု လူနာပေါင်း 469,982 ယောက် ရှိပီးကေ သေဆုံးသူ စုစုပေါင်း 17,921 ယောက် ရှိကြောင်း သိရပါရေ။ အကျောင်ꩻ သင်သိနုင်ꩻပါ။ နောက်ဆုံးအနေနဲ့ အားကစားသတင်ꩻလေးကို မခိုင်မာနော်က တင်ဆက်ပီးထားပါရေ။ သာလီစွပါ။ ကိုရီးယားလူမျိုးတိ ထိခိုက်စေရေ တေးခေါင်းကို ဆိုပနာ အားမပီးဖို့ မန်ယူ ပရိသတ်တိကို ပက်ဂျီဆင် တိတ်တွန်းလိုက်တေ သတင်ꩻကို တင်ဆက်ပီးပါမယ်။ မန်ချက်စတာ ယူနိုက်တက် အသင်း ပရိသတ်တိ အနေနဲ့ ကိုရီးယားလူမျိုးတိ ထိခိုက်စေရေ တေးခေါင်းကို ဆိုပနာ အားမပီးကတ်ဖို့ မန်ယူ ပရိသတ်ကို တိတ်ဆိတ်မှုဟောင်း ပက်ဂျီဆင်က တိတ်တွန်းလိုက်ပါရေ။ ဗြိခရေ ဝအသင်းနဲ့ ပွဲစဉ် မစတင်ခင်မှာ ကိုရီးယား တိတ်ဆိတ်မှုသစ် ဟွန်ဟီချန်ကို မန်ယူ ပရိသတ်တိက အယွင်က ပက်ဂျီဆင်ကို အားပီးခရေပိုင် ဟွန်ဟီချန်ကို တေးခေါင်း ဆိုပနာ အားပီးခကတ်ပါရေ။ ယေတောင်လင်းသော မန်ယူ ပရိသတ်တိ သီဆို အားပီးရေ တေးခေါင်း စာသားထဲမှာ ခွီးသားစားရေ ကိစ္စ ပါဝင်နေရိကေ ယင်း စာသားက ကိုရီးယားလူမျိုးတိကို ထိခိုက်စေရေလို့ ပက်ဂျီဆင်က ပြောပါရေ။ အသက် 40 အရွယ် ပက်ဂျီဆင်ရေ 2005 ခုနှစ်ကနေ 2012 ခုနှစ်အထိ မန်ယူ အသင်းမှာ ကစားခရိကေ ယင်း အချိန်က သီဆို အားပီးမှုက ကိစ္စ မရှိကေလည်း လက်ယင်းခေတ် အခြေအနေတိ ပြောင်းလဲလာယာလို့ ပက်ဂျီဆင်က ပြောပါရေ။ မန်ယူ ပရိသတ်တိ ဖက်က ထိခိုက်နစ်နာစေလိုရေ သဘော မပါဝင်စွာကို သိကေလည်း လက်ယင်း ကိုရီးယား မျိုးဆက်တိမှာတော့ ခွီးသားစားရေ ကိစ္စ မရှိယာလို့ ပက်ဂျီဆင်က ရှင်းပြပါရေ။ တိတ်ဆိတ်မှု ဟွန်ဟီချန် အနေနဲ့လည်း ယင်း တေးခေါင်း စာသား ကြားကေ စိတ်မကောင်း ဖြစ်မိဖို့လို့ ပက်ဂျီဆင်က ပြောပါရေ။ ဆက်လက်ပြီးကေ နော်ဝေ တိတ်ဆိတ်မှု ဟာလန် ဒေါ့မန်မှာ အချိန် ပိုကြာနိုင်ရေ သတင်ꩻကို တင်ဆက်ပီးချင်ပါရေ။ နော်ဝေ တိတ်ဆိတ်မှု ဟာလန်ရေ ဒေခုနှစ် ဘောလုံးရာသီ အကုန် နွေရာသီ အပြောင်းအရွေ့မှာ အသင်း ပြောင်းဖို့လို့ သတင်ꩻတိ ကျယ်ကျယ်ပြန့်ပြန့် ထွက်ပေါ်နေကေလည်း ဟာလန်ရေ အများ မျှော်လင့်ထားစွာထက် ဒေါ့မန်မှာ အချိန် ပိုကြာနေနိုင်ကြောင်း ဂျာမန် သတင်ꩻစာ ဘိုင်က ဖော်ပြလိုက်ပါရေ။ အသက် 21 နှစ် အရွယ် ဟာလန်ကို ရီယယ် မက်ဒရစ်၊ ဘာစီလိုနာ၊ မန်ယူ၊ မန်စီးတီး နဲ့ ချယ်လ်ဆီး အသင်းရို့က ခေါ်ယူလိုနီစွာ ဖြစ်ပြီးကေ အသင်း ပြောင်းရွေ့မှု မလုပ်ဘဲ ဒေါ့မန်မှာယာ ဆက်နေကေတော့ ဥရောပ ထိပ်တန်း အသင်းကြီးတိကို စိတ်ပျက်လွန်းစေနိုင်ရေလို့ သတင်ꩻတိက ဖော်ပြပါရေ။ ဘောလုံးရေးရာ ဝေဖန်သူ ဂျော့ဖ် တော့က ဟာလန်ရေ သူ့ အနာဂတ် အတွက် မဆုံးဖြတ်ရသင့်လို့ ထုတ်ဖော် ပြောဆိုလိုက်ပါရေ။ ဟာလန်ရေ 2020 ဇန်နဝါရီမှာ ဆော့ဘက်က ဒေါ့မန်သို့ ရောက်ရှိလာပြီးကေ အသင်း အတွက် ပြိုင်ပွဲစဉ် 68 ပွဲ ကစားစွာမှာ 68 ဂိုး သွင်းယူထားပါရေ။ ဟာလန် အနေနဲ့ ဒေါ့မန်နဲ့ 2024 အထိ စာချုပ် သက်တမ်း ရှိကေလည်း ယခုနှစ် ဘောလုံးရာသီ အကုန်မှာ စာချုပ် ဖျက်သိမ်းကြေး ပေါင် 64 သန်း နဲ့ အသင်း ပြောင်းရွေ့ခွင့် ရှိကြောင်း သတင်ꩻတိ ထွက်ပေါ်နေပါရေ။ အကျွန် ခိုင်မာနော်ပါ။ ကျွန်တော်တို့ Arakan Princess Media ကို Facebook Page အပြင် Google Podcast၊ YouTube၊ Telegram Channel နဲ့ Website တို့မှာလည်း ဝင်ရောက် နားထောင်နိုင်ပါတယ်။ Arakan Princess Media ကို နားထောင် ပီးခကတ်တေ ရခိုင်ပြည်သူ ပြည်သား မိဘ ပြည်သူအပေါင်း ကိုယ်စိတ်နှစ်ပါး ကျန်းမာ ရွှင်လန်း စိတ်ပူအောင် အေးချမ်းပြီးကေ ကိုဗစ်-19 ဘေးအန္တရာယ် ကင်းဝေးကြပါစေလို့ အကျွန်တော်တို့ Arakan Princess ညီအစ်ကို မောင်နှမတို့က ဆုမွန်ကောင်း တောင်းပီးလိုက်ပါတယ်။ အားလုံးကို ကျေးဇူးတင်ပါတယ်။